መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብላትና። ምን ድል እንዴ አትሌና ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ ርእሱም። እት ምዴርየት ሀበሮ ወራታት ብንየት ተሕትየት ልሰርገል ህለ። መርከዝ ብሑስ ወተውሲቅ ማለ ማሕበር ጎማት ወደ። ማሕበር ሰደሊን ኤሪትርያ እት ዓበዮት ክዳማት ዓፍየት ሻቄ። ሕማም ኢቦላ ጅምሁርየት ኮንጎ ፈርሀት ዓፍየት ካልቅ ህላ። እስራኤል እት ረአስ አህዳፍ ሶርያ ሃጅመት። ጀርመን ወፈረንሳ እዳረት ርኢስ ትራምፕ ልትቃወማ። ምን ርእስ አክባር ዲብ ተፋሲሉ። ዲብ ለትፈናተ ድዋራት ምዴርየት ሀበሮ እብ መሻረከት ማዕያ ዛይደት መሕገዝ አፍሱል ድራሰት ማይ ወገበይ እግል ለርሁ ናይ ብና ወብንየት ተሕትየት በራምጃት ልሰርገል ህላ። እብ አሳስላ ፈግረ ስታት ዲብ መዝረት ሀበሮ ጻዕዳ፣ ዓፍዩን፣ ቀርዖበል ወፍልፍሌ እብ ዓመት 25 ፈስል መሕገዝ ማይ አዳም ወንዋይ እግል ልርሄ ሐርስ ረይ እግል ልጠወር ህዬ ዲብ እዳረት ደዋይሕ መዝረት ካዛን ልሻቀክ ማለት አመረ። ሙዲር ለምዴርየት አሰይድ ፍትዊ ገብረመስቀል እግል ኤሪና ዲብ ሀበየ ሐብሬ፣ ምን ፍልፍሌ እስክ መዝረት ዝያድ 70 ኪሎ ሜትር ለሪመ ገበይ፣ እግል ክዳማት መዋሰላት እባ ትትወጠ ገበይ፣ እብ መሻረከት ሸዐብ ዛይደት እግል ትስኔ ለአንበተት ካድም ሰኒ ትገይስ ክምሰል ህሌት፣ እለ ወራት እለ ህዬ እሰርገል መሻርዕ ብዕድ ዶር ዐቢ ክምሰል ቀደመት አብርሀ። መትከምካም ደገጊት እበ ከስስ ህዬ አሰይድ ፍትዊ 95 ምን ምእት ስርጉል ክም ዐለ ሸርሐ። ዲብ መጃል ክዳማት እጅትማዕየት ህዬ፣ ዲብ ምዴርየት 11 ረውደት፣ 10 መአንብተይት፣ ሰቦዕ ናይ ምግባይት ወሐቴ ናይ ካልኣይት ደረጀት ለብእቱ፣ 29 መአሰሳት ተዕሊም እተ ክምሰልሁመ፣ ኦሮት መርከዝ ዓፍየት ለብእተን ሰለስ ዕያደት ድሉይ ክምሰል ሀላ ወክድመት ለህይብ ክምሰል ሀላ፣ ክዳማት ከህረበት እግል ለአንብት ህዬ፣ ኸጥ ምዱድ ክም ሀላ አሰይድ ፍትዊ እብ ተውሳክ አፍሀመ። እተ ባከት ላላ መሕገዝ መዋሰላት እግል ርሄ ምስል ሸሪከት ሐራት መፋሀመት ትገብእ ክምሰል ህሌት እንዴ ሐበረ ህዬ፣ ታወር ውቱድ ሰበት ሀላ፣ ክዳማት ተለፉን እግል ርከቦ ሰኤት ክምሰል ቦም አፍሀመ። መርከዝ ብሑስ ወተውሲቅ ጀብሀት ሸዕብየት እግል ዲሞቅራጥየት ወዐዳለት ክቱብ እደ ገዲም ወብራናታት እግል ልትሐፈዝ ለህለ ፍሃም እግል ልዕቤ 17 ሰነት ለገብአት ድራሰት እግል ትትቀየም ለአመማ ማሕበር ጎማት ዲብ ዮም 10 ማዮ ዲብ አስመራ ገብአ። ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አልአሚን መሐመድ ስዒድ ዲብ አስምዐ ከሊመት፣ መርከዝ ብሑስ ወተውሲቅ አሳር እብ ገበይ ጥውር እግል ልትሐፈዝ ምስል መክተባት ወአካናት ዕባደት ህድግ ክምሰል ገብአ እንዴ ሐበረ፣ ክቱብና እብ ዋጅብ እግል ልደረስ ወልትሐፈዝ መትሐሳር ዐቢ እግል ልትሀየቡ ትላከ። ሰክረተር መርከዝ ብሑስ ወተውሲቅ አሰይደ ዜብ ተወልዴ እብ ጀህተ፣ ሕፍዘት ወድራሰት በከስስ ተውዴሕ ሐቆ ቀደመት አሳር ናይ ወጠን ድኢኮን ናይ አፍራድ ሰበት ኢኮን፣ ዐበዮት ፈሀም ሙጅተማዕ ዲብ ረዐዮቱ ወሕፍዘቱ ምህም ክምሰልቱ ሐበረት። እት መርከዝ ብሑስ ወተውሲቅ መስኡል ወሳይቅ ህግያ አሰይድ ዮሱፍ እድሪስ አሚር፣ ክቱብ እደ እስላም እበ ከስስ ምን ሰነት 2000 እስክ ሰነት 2017 ዲብ መሳግድ ገዲም መቅበራት ለገብአ ታዩኖት ወናይ ሕፍዘት ወራታት ለከስስ ሸርሕ ሐቆ ቀደመ፣ እግል ሕፍዘቱ ዝያድ ሽቅል ክምሰል ጠልብ አፍቀደ። እተ ማሕበር ጎማት ሕፍዘት ወብሑስ ርዝቅ ክቱብ እደይም ብራናታት ዲብ ታያኖት ወሕፍዘት ክቱብ እደ እስላም ለገብአ ወራታት አሽቃል ተስዊር ብራናታት ወአዳለዮት መምርሕ ናይ ብሑስ ሽቅል ወጅምዓት ለኢሰጀለ ክቱብ እደ ለመስል አርእስቱ። እደንጎባ ሙሽተርከት ለህድግ ዲበ መጽእ ወክድ እግል ሰርግሉ ለሰደ ክምቱ እንዴ ሸርሐው፣ ክቱብና ወብራናታትና ዐድና ወሀውየትና እግል ዐለም ለነትአምር እቡ አሳር ሰበት ቱ፣ ዲብ ታያኖቱ ሕፍዘቱ እበ ትወቀለት እግል ልትከደም፣ ዲብ ግዳማት ወአካናት ብዕድ ለህለ ክቱብ ዲብ ዐለም እግል ልትአመር ህዬ ጅህድ ወመዓወነት እግል ልግበእ ተሐሰበው። እተ ናይ ሐቴ ምዕል ማሕበር ጎማት ሜርሐት ድያናት ወወካይል አቃሊም ወአፍራድ ወሰብ መቅደረት ሕፍዘት አሳር ሽሩካም ዐለው። እትለ ሰነት ጎነ፣ እብ መዓወነት ፈርዕ ውዛረት ተዕሊም ወቅያደት ምውዳቅ ጸሓይ ሕዱድ ቅብለት ዲብ አርበዕ እዳረት ደዋይሕ ምዴርየት ከርከበት ለአንበታ ክዳማት ተዕሊም ንዙም ለተትናየት ፍገሪት ክምሰል ትረከበት ምኑ፣ ዲብ ዮም 5 ማዩ ዲብ አግማይት እተ ገብአ ናይ ካቲመ ዐደት ተሐበረ። እተ መናሰበት ምን ዐባይ ዐድ አግማይት ሼክ ዑመር መሐመድ ጣህር ዲብ አስመዐ ከሊመት፣ ዲበ እብ ሰበብ ሪም ወመናበረ ስብክ ወስግም ምን ተዕሊም ራይም ለጸንሐ ድዋራት ክዳማት ተዕሊም ንዙም እግል ለአንብት ለገብአ ጅህድ ሕበር ፍሬ እግል ለሀብ ምን ቀድረ እብ ስም ሸዕብ ለባከት ሐቆ ሐመደ፣ እብ ቅያስ ሕዱድ እምብትት ለህሌት መባደረት እበ ትደቀበት እግል ተአተላሌ ትፋና። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ጋሽ ባርካ ሰይድ ብርሃነ ክፍሌ፣ ብጉስ ለሀለ በራምጅ ተዕሊም አሳስ ትሩድ እቡ እግል ለዕቤ፣ ክለን ጀህት ሕኩመት ወመሓብር ወጠን መትሐሳር ፍንቱይ እግል ለሀበሁ እንደ ትፋቀዳ፣ ሸዐብ እንስ ወተብዓት እንደ ኢፈንቴ መሻረከቱ እግል ለዓበት ላከ። እብ አሳስ ለትቀደመት ተቅሪር፣ እትለ ሰነት ድራሰት ዲብ አግማይት 73 አንሳት ለብእቶም 132 ደራሳይ፣ ዲብ አካይዴብ 60፣ ዲብ አታይ 100፣ ዲብ ሀሬርብ ህይ 46 ደራሳይ፣ ብዓመት 529 ደራሳይ ንዙም ምህሮ ወእግል ዐባይ ታብዖ ክም ህለው ክም ሐገው፣ ዝያድ 85 ምእት ምኖም ህዬ እብ አቅዓት ዲብ በተለ ደረጀት ክም ተዐደው ተአመረ። ለእዳረት ደዋይሕ ምን መዲነት ባረንቶ ዝያድ 300 ኪሎ ሜትር ዲብ እንክር ቅብለት ለህለያ ዲብ ገብአ ዝያድ 15 ሸዐብ ነብረን። መሕበር ሰደሊን ኤርትርያ ዲብ ሂበት ሐብር ሐዲስ ወሐድር ደዋ ዲብ ወክዳ ዲብ ከሳ ጀህት እት ለሓልፍ ወምስል መጃላት ብዕድ ናይለ መጃል እንደ ተዓወነ ደረጀት ክዳማት ዓፍየት ዐድና እግል ትዕበ ዶሩ ቀድም ክምሰል ሀለ ሻርሐ። ርኢስ መሕበር ሰይደሊ አብርሃም እንድርያስ እግል ኤሪና ተሀበየ ሐብሬ፣ ቀዋኒን ወመምርሕ ምህነት ሐቅ ሰብ ምህነት ለምህነት ለለዐቅብ አፍካር ዲብ ቀደሞት ወአትሐዘ ምን ገብእ፣ አትሳናይ እግል ልግባእ ዲብ መትጸጋግ እተ ክምሰልሁመ አንፋሩ መናሕ ተዕሊም ለረክቡ እቡ አግባት ዲብ ወጀዶት ወዲብ ምህነት ለረከዘ በራምጃት ተዕሊም ዲን ነዘሞት ክም ሸቀ አብርሃ። መሕበር ዲብ ኩሉ ወጠን ለሀላ ሰይደልያት ክምሰል ከምክም ወሐድ 200 አንፋር ለሳብታም ክምሰል ቡ እንተ ዋደሐ፣ ነፈር እድንያይ ፈደሬሽን መሓብር ሰደሊን ክል ሰነት እብ ህግየ እንግሊዝ ለትዳለ መጀለት ክምሰል ጣብዕ አፋመ። መሕበር ሰደሊን ኤሪትርያ ወሮት ምና ሐቆ ሕርየት ለተአሰሰው ናይ ሰልፍ መሓብር ክምቱ እንደ ሐበረ ህዬ፣ ዲብ ውዛረት ዓፍየት ገምያይ ቴክኒክ አሰይድ ኪዳነ ወልደየሱስ እብ ጀህቱ፣ ክል ሰነት ደዋ ለከስስ ምህም ሸዓራት ዲብ ለህርስ እብ ገበይ እጅትማዓት ወዔማታት አክባር መሓደራት እንደ ለአዳለ እተ ክምሰልሁመ ዲብ ሸዓብ ለልትዋዛዕ ክቱብ እንደ አዳላ ፈዛዐት ሙጅተማዕ ዲብ መትነፋዕ ደዋ እግል ልዕበ ክምሰል ከድም አብርሃ። አሰይድ ኪዳነ እብ ተውሳክ ደዋ ለከስስ ዐገል ወናይ ራቀቦት ቀዋኒን ዲብ አፍገሮት ወራታት ሻረኮት እተ ክምሰልሁመ አዳለዮት መናህጅ ተዕሊም ሰይደልያት ምን ምህም ወራታት ለመሕበር ክምሰልቱ ሸርሐ። መሕበር ሰደሊን ኤሪትርያ ዲብ ወርሕ ኦገስት ሰነት 1992 ለተአሰሰ መሕበር ሰብ ምህነት ቱ። ፖሊስ አቅሊም ቅብለት በሐር ቀያሕ፣ ፈዛዐት ሸባባት ዲብ ቃኑን ወንዛም እግል ትዕቤ ወጀራይም ብቆት እግል ልሻነክ እበ ወደዩ ወራታት ዲብ ባጽዕ ወሽዕብ መሓደራት ነዘመ። ቃእድ መርከዝ ፖሊስ ምዴርየት ሽዕብ ተሌንት እንድርያስ ተስፋ ጊዮርጊስ እግል ደረሳ ካልኣይት ደረጀት ዲብ ሀበያ መሓደራት፣ ኢአምር ቃኑን ምን ረፌዕ መስኡልየት ሰበት ኢለነግፍ ሸባባት ፈህሞም ዲብ ቃኑን እንደ ዐበው፣ ፈህም ራትዕ ወመሰል ሰኔት ላቱ መካይድ እግል ለህለ እግሎም ልትከደም ክምሰል ሀለ እንደ ሐበረ፣ ደረሳ ሰዋልፍ ሙጅተመዖም እብ ዋጅብ እንደ ዋርሰው ዲብ ሕፍዘቱ እግል ልሽቀው አትፋቀደ። መስኡል ፖሊስ ትራፊክ አቅሊም ቅብለት በሐር ቀያሕ ሜጀር መሓሪ ኪዳነ እግል ደረሳ ወመዳርስ አወለይት ደረጀት ባጽዕ ዲበ ሀበያ መሓደራት፣ ዲብ አሻይር ቃኑን ትራፊክ ለረከዘ ተውዴሕ ወሀበ፣ ምን መድረሰት ወቤት ዲብ ገይሶ እግል ልደገጎ መክረ። ሓይሳም መተቅብላትና፣ እስክ አዜ ለትቀረ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴክም ቱ። ዲብ ዲሞቅራጥየት ጅምሁርየት ኮንጎ፣ እብ ሐዲስ ለትቃንጸ ሕማም ኢቦላ ፈራት ዓፍየት ካልቅ ሀላ። እብ ሰበብለ ሕማም እስክ እለ ክልኦት ነፈር ክምሰል መተው ብዝሓም ክምሰል ጸበጠው ውዛረት ዓፍየት ለዐድ አትአመረት ከህሌት። እድንያይት ሙነዘመት ዓፍየት ዲብ ዐድ ፍድኢት እግል ተሀብ ዱሊት ክምሰል ህሌት እንደ ሐበረት፣ ምን ሕኩመት ለዐድ እጃዘት ትታከ ክምሰል ህሌት ሸርሐት። እሊ ክእነ ዲብ እንቱ፣ ናይጄርያ ወኬንያ ለብእተን ድወል መንጠቀት ለሕማም ዲብ አርደን እግል ኢለልዔ ምን ወእስክ ኮንጎ ለትገብእ ሐረከት ክምሰል አብጠረያ ሐበረያ። ዲብ መንጠቀት ሙዳጥሐ አፍሪቅያ፣ ዲብ ሰነት 2016 እብ ባልዐ ሕማም ኢቦላ ምን ጊኒ፣ ላይበርያ ወሴራሊዮን ዝያድ 11 እልፍ ነፈር ክምሰል ሞተው ተቃሪር እድንያይት ሙነዘመት ዓፍየት ለሐብር። እስራኤል ክም በሊስ ናይለ ኢራን ዲብ አድብር ጎላን ዲብ በህለ መራክዝ ለወዴቱ ህጁም ሮኬት፣ ዲብ ዮም 10 ማዩ ዲብ ሶርያ ለህለ አህዳፍ እብ ሚሳይል ክምሰል ሀጅመት አትአመረት። እበ ህጁም መርከዝ እትሳላት ወፈየተቶት ሚሳይል ክም ጸበጠ፣ ውዛረት ድፋዕ እስራኤል ዲብ አፍገረት ሸርሕ እብላ ለትሐረክ ስወር እንደ ተላ ሸርሕ ሀበ። ቅያደት ዴሽ ሕኩመት ሱርያ እብ ጀህቶም፣ እበ ህጁም ምን ልውሕዶ ሰለስ ሰብ ደሐን ክምሰል ቀተለው ሻርሓም ዐለው። ኢራን ዲብ ዮም 9 ማዩ እርድ ሶርያ ለለክፈቱ ሚሳይላት ወሮኬታት ክሉ እት ሀደፉ እንደ ኢባጽሕ ክምሰል ፋሽላ ውዛረት ድፋዕ እስራኤል ሐበረት። እስራኤል ዲብ ዮም 8 ማዩ እተ ወዴቱ ህጁማት ዲብ ኢራን እት ሶርያ እት ፍሩት ለህሌት አስለሐት ደማር ክምሰል አጅሬት ልትሀደግ። እስራኤል ዲብ አድብር ጎላን ህጁም ኢራን እግል ልግበእ ክምሰል ቀድር እንደ ዋገመት፣ ዲባ መንጠቀት ለጸንሐት ተዕቅቤት አምን ድቅብተ ክምሰል ጸንሐት ልትሐበር። ርኢስ ውዘራእ እስራኤል ቤንያሚን ነታንያሁ እተ ሀበዩ ሸርሕ፣ ኢራን ስዱ ለሰረ መዋዲት ክምሰል ወዴት እንደ ሸከ፣ ለዲብ ለአህዳፋ ለገብእ ህጁም ለወጅብ በሊስ ክምሰል ተህይቡ ዋድሐ። ርኢስ ውዘራእ ናታንያሁ ዲብ ዮም 9 ማዩ እት መዲነት ሞስኮ ምስል ርኢስ ቭላድሚር ፑቲን ዲባ ወደዩ ልቃእ፣ ዐዱ ምነ ኢራን ምን አርዳ ልግበእ ወአርድ ሶርያ ትወድዩ ለህሌት ህጁማት እግል ትዳፈዕ ሐቀ ክምሰልቱ ህጉይ ክምሰልቱ ልዘከር። ኢራን እርሃብይን እት ሰዴ ዲብ ምግባይ ምፍጋር ጸሓይ ወራታት ደማር ትወዴ ክምሰል ህሌት ለሸከ እስራኤል፣ እሊ መዋዲት እግል ልትከረዕ ምስዳር ክምሰል ነስእ ሸርሕ ጸንሐት። ድወል አውሮጳ እዳረት ርኢስ ዶናልድ ትራምፕ ምን እትፋቅየት በርናምጅ ነወዊ ኢራን እንደ ፈግረት ዲብ በዐድ እግል ትቀርሩ ለትቀድር መኔዕ ሐዲስ እግል ልትቃወማ ጀርመን ፈረንሳ ትላከያ። ዲብ ኢራን እግል ልትቀረር ለቀድር ለትደቀበ መኔዕ፣ ዲብ እቅትሳድ ለዐድ ወእግዳ እት ትጃረት በዐል ሸርከተ ላተን ድወል አውሮጳ መሻክል ለሰብብ ክምሰልቱ፣ ውዘራእ ማልየት ጀርመን ወፈረንሳ ዲብ ዮም 11 ማዩ ዲብ አፍገረው ሸርሕ ሐዘረው ከለው። ርኢስ ዶናልድ ትራምፕ ዐዱ ዲብ ሰነት 2015 ለትባጽሐት እትፋቅየት በርናምጅ ነወዊ ኢራን ክም ፈግረት ዲብ ዮም 8 ማዩ ረስሚ ሐቆ ሸርሐ፣ ሰብ ሽርከት አምሪካ እንዴ ኢተርፋ ለምስዳር ክምሰል ቃዋማያሁ ልትአመር። ርኢስ ትራምፕ ስሒብ ዐዱ ምን እትፋቅየት ዲበ ዐለነ እተ ከሊመት፣ ዲብ ኢራን መነዕ ሐዲስ ወለደቀባ እግል ልትቀረር ክምሰል ቀድር ክምሰል ሐበረ ዲብ ልትአመር፣ ለናይ መነዕ ስታት ዲብ ፍዕል ሐቆ ወዐለ፣ ኢራን ሌጠ እንዴ ኢትገብእ ዲብ በዐድ ለሸቅያ ሸሪካት አውሮጳ ዲብ ብቆት እግል ልትካርያ ክምሰል ቀድረ ሕቡር ህላ። ድወል አውሮጳ ዐውላ እብ እዳረት ርኢስ ትራምፕ እግል ልትነሰእ ለትቀድር ምስዳር እግል ልድፈዓ ክምሰል ኢወጅብ እንደ ሸርሐት ፈረንሳ ሳቀቱ ህሌት። ከገድም ሓይሳም ሙታብለትና መታብዓትኩም ዲብ ነሐምድ ለእግል ዮም እድልያሙ ለዐልና አኽባር ቀበት ዐድ ወካርጅ ይብል።